ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት 9 ጁን ሰነት 2022 ዱሉይ ለሀለ አክባር ክመ ልሙድ፣ አርእስ አክባር። ርኢስ ኢሳያስ አፈወርቂ ፕሮፌሽናል መትባድራይ ዐጀላት ብንያም ግርማይ አትናየተ። ስካን ማይ ድማ ለአዳሌት እግሎም ጣቀት ጸሓይ መናበረቶም ክምሰል አስኔት ሸርሐው። እት ምዴርየት ናፋ ዶር ሸዐብ ወሕኩመት ዲብ ወራታት ተዕሊም እግል ሊዚድ ሊከት ቀደመት። አልጄርያ ምስል ስፔን ለዐለ እግላ እትፋቅ ምስንዮት አብጠረት። ኢራን ወራታት ስላሕ ነወዊ እግል ልታይን ለአትወተደ ካሜራት ረፍዐት። አሜሪካ እግል ታይዋን ለአትወድየ ሰዳይት ዐስከርየት ቻይና በሊስ ክምሰል ተህይብ ዲባ ሸርሐት። ምን አርእስ አክባር ዲብ ተፋሲሉ። ርኢስ ኢሳያስ አፈወርቂ ዮም ምን ገጽ ፈጅር ፕሮፌሽናል መትባድራይ ዐጀላት ቢንያም ግርማይ እት ዐዲ ሀሎ ዲበ ሀለ መክተቡ እንዳ አምሐበረ ምስሉ አትናየተዩ። ተፋሲል እሊ ከበር ምን ዓሸ እስማንዳር ልተላሌ እግልኩም። እተ መፈወድ ዓዳት ወርያደት ሰፊር ዘመደ ተክሌ ወመመቅርሐት ሽቅል ፈደሬሽን ብድረ ዐጀላት ለሐድረዋ መናሰበት፣ ርኢስ እስያስ ሰልፍ እብ ቴለል ዓፍየቱ ሐቆ ለአሰአለዩ፣ ዮም ዓመት ዲብ ጂሮ ዲ ኢታልያ ለሰጀለየ ዐውቴ ዲብ ረአስላ ስም ኤረትርያ ለአረፍዐያ፣ እግል ሸባብ ርያድይንመ ፋሽ ክምሰልተ አብርሀ። እት ኤረትርያ ለህሌት ሓለት ጀው፣ መባትክ ምድር ወእብ ዐቢሁ ለለአትናይት ሸዐብ ለዐባ መክሰብ ክምሰልቱ ለሐበረ ርኢስ እስያስ፣ ቢንያም እስክ እለ ለሰጀለየ ዐውቴ እንዴ ሐፍዛ፣ ዲብ ተሌ እድንያይ ብድረ ለዐቤት ዐውቴ እግል ለአምጽእ ሸክ ክምሰል አለቡ ሸርሐ። እት ዐለም ምን መሰል ሰኔት ግብአት ለአልዐበ ርዝቅ አለቡ ለቤለ ርኢስ እስያስ፣ ቢንያም ዲብ ጂሮ ዲ ኢታልያ ለሰጀለየ ዐውቴ እግል መትባድረት ብዕዳምመ መሰል ሰኔት ክምሰልተ እንዴ ሐበረ፣ ዲብ ዐድና ለሀላ ናይ ከህላት ወመቅደረት በቃዐት ናይ እሊ ዔማት ክምሰልቱ አብርሀ። እት ደንጎበ ርኢስ እስያስ፣ ኩሉ ጅንስ ርያደት ዲብ ሕሳብ ለአተ አላት ዲብ ኩለ አቃሊም እንዴ ዳላ፣ እግል ዝያድ ዐውቴ እግል ልትከደም አትፋቀደ። ፕሮፌሽናል መትባድራይ ቢንያም ግርማይ እብ ጀሀቱ፣ ርኢስ እስያስ ቀደም ወግራ ጅግራ እግል ርያድይን ለወድየ አትናያት፣ ዲበ ትሰጀል ዐውቴ ዶር ዐቢ ክምሰልቡ ወመስኡልየት ለልአረፍዕ ክምቱ እንዴ ሐበረ ሐምዴሁ ቀደመ። መፈወድ ዓዳት ወርያደት ሰፊር ዘመደ ተክሌ ህዬ፣ ርኢስ እስያስ እብ ስም ሸዐብ ወሕኩመት ኤረትርያ ዲመ እግል ርያድይን ለወድዩ አትናያት ወለለሀዩበ አፍካር ዲብ ዐቦትለ መጃል ለትትረከብ ዐውቴ ዲበ ተረት ዐባይ ክምሰልቡ እንዴ ሐበረ፣ እተ መጽእ ወክድ ዲብ አትመሞት ብንየት ተሕትየት ኢቱን ለሀለ በራምጅ እግል ልሰርገል ጅሁድ ክምሰል ገብእ አብርሀ። እት ዕልብ 150 ጂሮ ዲ ኢታልያ ናይ መርሐለት ዐውቴ ለብእቱ ወቀይ እንዴ ሰጀለ ስሙ ወስም ዐዱ ለአስመ ቢንያም ግርማይ፣ ዲብ ዮም 24 ወ26 ጁን ዲባ ትገብእ ብድራ ሻምፕዮን ዐጀላት ኤረትርያ እግል ልሻርክ ልዳለ ሀላ። ሐምደከ ዓሻ። ስካን ሽቢህ መዲነት ማይ ድማ፣ ምዴርየት ዐረዛ ለአዳሌት እግሎም ጣቀት ጸሓይ ዲብ መናበረቶም ዶር ዐቢ ትቀድም ክምሰል ህሌት ሸርሐው። ኤሪና ለትሰአለቶም ስካን ዲብ ሀበው ረአይ፣ እብ ወራታት ትጃረት ለትትአመር ሽቢህ መዲነት ማይ ድማ፣ ሐቆ ሕርየት አሳስያይ መአሰሳት ከደማት እጅትማዕየት ክምሰል ዳለ እግላ፣ ለዲበ ሐልፈ ወክድ ቅሩብ ለትወተደት ጣቀት ጸሓይ ናይ 24 ሳዐት ክድመት ከህረበት ክምሰል አድመነት እግሎም ወዲብ መናበረቶም ዐቦት ክምሰል አርአው ሸርሐው። መመቅረሓይ ሽቅል ማይ ድማ አሰይድ ኢዮብ አርአያ እብ ጀሀቱ፣ ዲበ ሽቢህ መዲነት ወድዋራ ምን ረውደት አስክ ካልአይት ደረጀት ለለአደርሳ ሰማን መአሰሳት ተዕሊም፣ ሐተ መአሰሰት ዓፍየት፣ 12 ንቅጠት ተውዜዕ ማይ ወናይ 24 ሳዐት ከደማት ከህረበት እብ ጣቀት ጸሓይ ዱሉይ እግለ ክምሰል ሀለ አብርሀ። አህምየት ዐባይ ለቡ ከጥ መንደፈረ ባርንቶ ለሐልፍ እበ ማይ ድማ፣ አቃሊም ጋሽ ባርካ ወግብለት ሰብ ለትሓብር ሰበት ተ፣ ምስል እትየት ናይ 24 ሳዐት ከደማት ጣቀት ጸሓይ፣ መአሰሳት ሃይበት ክደማት ወብዕድ ወራታት ክምሰል ጠወረ አሰይድ ኢዮብ እብ ተውሳክ አፍሀመ። ዲብ ምዴርየት ዐረዘ ለህሌት ሽብህ መዲነት ማይ ድማ ዝያድ 17,000 ሸዐብ ነብራ። እት ምዴርየት ናቅፋ ዲብ መዳርስ ለሀለ መሓግዝ አላት ወብንየት ተሕትየት ዲብ ወራታት ደሪስ ወአድረሶት ላለአተልዩ ተእሲር እግል ልቅለል፣ ዶር መጅተማዕ ወጀሃት ሕኩመት እግል ልዕቤ ሊከት ቀደመት። መስኡል እዳረት ደዋይሕ ባቅላ አሰይድ ሳልሕ ዑስማን ወምዲር መድረሰት ባቅላ ኡስታዝ አብር መሐመድ ዐሊ እግል ኤሪና እተ ለሀበወ ሐብሬ፣ እት እዳራት ደዋይሕ ባቅላ፣ እንድላል ወአላባ ዲብ ገሌ መዳርስ ለሀለ ሕዳን ከነባት፣ አላት ወለኢታመመት ብንየት ተሕትየት ዲብ አሽቃል ደሪስ ወአድረሶት መሐልከ ጋብእ ክምሰል ሀለ አፍሀመው። ዲብ ተንቀስ ምኑይ እምኬማ ወምስሓል እንጅሓይ ለሀለ መዳርስ ዲብ አትሽዐት ሰበት ለደርስ ኢመትወጣይ ብንየት ተሕትየት ዲብ መሻረከት ወሕስር ደረሳ መሻክል ሰብብ ክምሰል ሀላ አከደው። ህቶም እንደ አትለው፣ መሻረከት ደረሳ እግል ትትወቀል ወወራታት ደሪስ ወአድረሶት እግል ልትደቀብ ለሀለ መጋድዕ እብ ዋጅብ እንደ ትደረሰ ሐል እግል ልትባሰር እግሉ ትፋነው። ውዛረት ዐመል ወመንገፎ እጅትማዕየት ናይ እቅትሳድ ወእጅትማዕየት መናበረት መዋጥኒን እግል ትስነ እበ ትወድዩ ለህሌት ጅህድ፣ ዲብ ምዴርየት ከርከበት 310 ግድዓም እግሎም እብ ካሮ አትሐደረት። ሀደፍለ በርናምጅ፣ ዲብ መናበረት ድህርት ለህለው መዋጥኒን፣ ምን መታካይ እደ ብዕዳም እንደ ትባልሐው መናበረቶም እግል ለአስኑ አርደት እግል ትጥፋሕ ክምሰልቱ፣ መስኡለ መክተብ እተ ምዴርየት አሰይድ እድሪስ እብራሂም ሐበረ። ለሰዳይት ገብአት እግሎም ጀሃት እብ እዳራት ደዋይሕ ለአትሌለው ዲብ ገብኦ፣ እት አታይ፣ ሎከዬብ፣ ድርፋ፣ ፍልክ፣ አመላዬት፣ ሀማሽ ድባ፣ ህምቦል ቀጨጭ ወያካሬ ለነብሮ ቶም። ቀደም እላመ፣ ክእነ ለመስል መሐገዝ እግል ለቦም መዋጥኒን አጣል ወአባጌ እቡ ሓድራም ክምሰል ዐለው ተአመረ። መትነፈዐት ለበርናምጅ እበ ተሀየበዮም ካሮታት መናበረቶም እግል ለአጥፍሖ እግል ልክደሞ፣ መክተብ ውዛረት ዐመል ወመንገፎ እጅትማዕየት ናይለ ምዴርየት አትፋቀደ። ሐረስቶት እዳራት ደዋይሕ ዙላ ወአፍታ ምዴርየት ፎሮ ምን አውለት ላደንን ውሒዝ ዲብ መንፈዐቶም ጀላብ እግል ለአውዕሎ እብ ኬዋ ዐግም ለአሰኑ ህለው። መማቅርሓይ ናይለ በርናምጅ እግል ኤሪና እተ ለሀበየ ሐብሬ ለሽቅል ክፋል ናይላ እግል ከረም ለወደዉ መዳሊት ክምሰልቱ እንደ ሐበረ፣ እብ አግቡይ ለመድ 100 ምትር ሪም ወ3 ምትር ብጥረት ለቡ ዐግም ሸቁ ክምሰል ህለው፣ ወሰዳይት ማሽነሪ እግል ትግበእ እግሎም ጠልቦ ክምሰል ህለው አከደ። መስኡል ውሕደት ዐማር እቅትሳድ ናይለ ምዴርየት አሰይድ ሳልሕ እብራሂም ካካይ እብ ጀሀቱ፣ ስካን እግል ሕፍዘት ናይለ ቀጥረት ቅጥረት ለአንበተዉ ወራታት ዲብ ሽቅል ክምሰል ሰደዮም እንደ ሐበረ፣ ክለን እዳራት ደዋይሕ ለኬዋ ሕበር እግል ልትለያሀ ትፋነ። ዲብ እዳራት ደዋይሕ ዙላ ወአፍታ እብ ዝላም አውለት ለልትዐመር ሐድ 1100 ሄክታር ክምሰል ሀለ ለሐበረ አሰይድ ሳልሕ ካካይ፣ ዲበ ዳሕያት ለልዐይር ወሓይዝ ድቁብ ወምን ዐበይ መሓዛት ዐሊ ገዴ፣ ሐዳስ ወኩማይሌ ሰበት ደንን፣ ሰዳይት ማሽነሪ ክምሰል ተአትሐዝዮም አፍሀመ። እሊ ክእነ ዲብ እንቱ፣ ዲብ ሽቢህ መዲነት ፎሮ ሸዐብ ወሸቃለ ሕኩመት ለሻረከው እተ ኬዋ ነዳፈት ናይ ድዋር ክምሰል ገብአት፣ ምን መክተብ እዳረት ናይለ ምዴርየት ለበጽሐተነ ሐብሬ ተፍህም። ከሐይሳም ወሐይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ አልጀዛይር። አልጄርያ ምስል ስፐይን ለዐለት እግለ እትፋቅየት መስንዮት ክምሰል አብጠረት ማሌ 8 ጁን አተመረት። ሐቴ ምን ድወል ቅብለት አፍሪቀ ላተ ደውለት አልጄርያ ለምስዳር ለነስአት፣ ስፐይን ዲብ ቅድየት ምውዳቅ ጸሓይ ሰሃራ ሞሮኮ ሰበት ተሌት ክምሰልቱ ሻርሐት ህሌት። እብ አሳስለ ቀራር ፍንጌ ክልኤ ለደውለት ለጸንሐት ናይ እቅትሳድ፣ ተዕሊም ወዲብ ድፋዕ ለረከዘት መስንዮት እብ ጥርተ ክምሰል ህሌት አተመረት። ክም ክፋል ናይለ ምስዳር አልጄርያ ምን ስፐይን ተአገርሁ ለዐለት ዐፍሽት ወከደማት እግል ተአብጥሩ ክምሰልቱመ ትእምርት ህሌት። ስፐይን ለነስአተ ምስዳር ሰዳይት ሞሮኮ ምን መስኡልየት ስያሰት ወደሚር ላሬመት ክምሰልተ አልጄርያ ተአትዐግብ ህሌት። አልጄርያ ወስፐይን ዲብ ሰነት 2002 ናይ መስንዮት እትፋቅ ፍሩማት ክምሰል ጸንሐያ ተቃሪር ለአፍህም። ኢራን ወራታት ስላሕ ነወዊሃ እግል ልታብዓ ለትወተደያ ካሜራት እድንያይት መአሰሰት ጣቀት ዝርየት ክምሰል ረፍዐቱ አተመረት። ኢራን ለምስዳር ለነስአት ለእድንያይት መአሰሰት እብ ሰበብ በራምጃት ስላሕ ነወዊ ምን አማን ላሬመት ሐብሬ ክምሰል ሓለፈት እንዴ አትዐገበት ክምሰልቱመ ተአመረ። ለመአሰሰት ኢራን ዲብ ሰለስ ደዋይሕ ጠወሮት ዩራንዩም እብ ስቱር ተአተላልዩ ክምሰል ህሌት ዲብ ተአትዐግብ እግል መታብዐቱ ዲባ ለወዴቱ ካድም መዓወነት ክምሰል ኢወዴት እግላ ትሸሬሕ ጻንሐት ተ። ምናተ ኢራን ለመአሰሰት ለአፍገረቱ ሸሬሕ ሕሰይ ወናይ ስያሰት አጄንደት ሕብእት ላቡ ክምሰልቱ ዲብ ተሐብር ወትሰቅቁ ጻንሐት ህሌት። ኢራን ለበርናምጅ ነወዊ እግል ተአንቅስ ወቅሩር ዲበ ለሀለ መኔዕ እግል ልትረፈዕ ዲብ ሰነት 2015 አሜሪካ ምስል ለህሌት ዲበን ስስ ድቁባት ድወል ዲብ እትፋቅ ክምሰል በጽሐት ለልትአመር ቱ። ላኪን ዲብ ሰነት 2018 ምነ እትፋቅ ለፈግረት አሜሪካ ዲብ ኢራን መኔዕ እንደ ቀረረት እግለ መፋሀመት ዲብ ብቆት ክምሰል ካሬታ ኢራን ትሸኬ ጻንሐት ተ። አሜሪካ ምስል ጀዚረት ታይዋን ትወድዩ ለህሌት ዕላቃት ዐስከሪ ለምስል ቻይና ጸንሐ እግላ አከይ መቅሬሕ እግል ልኬልም ክምሰል ቀድር ስያስይን ለተንብሆ ህለው። እሊ ለትበህላ፣ እዳረት ርኢስ ጆ ባይደን መቅደረት ዐስከርየት ለጀዚረት እግል ተአደቅብ ለሰዴ ናይ 120 ሚልዮን ዶላር ዝቤ አስልሐት ክምሰል ሳደቀት እላ ዶለይት አትአመረት ቱ። እት ቀበት ኦሮት ወሬሕ ክምሰል ገብእ ትትሰኤ ለህሌት እትፋቅየት ሐዳስ፣ ዲብ አተረዶት መቅደረት ቅዋት በሐር ናይለ ጀዛይር ለአመመት ክምሰልተ ሀይአት አሜሪካ ሸርሐ ህለያ። ላዋሽ እደይ አሜሪካ ዲብ ቀድየት ጀዚረት ታይዋን ለትትቃወም ቻይና፣ እለ እትፋቅየት ሐዳስ ናክረተ ክምሰል ህሌት አተመረት። አሜሪካ ወጀዚረት ታይዋን ቀደም እላመ ናይ መላይን ዶላራት እትፋቅያት ዐስከሪ ክምሰል ፈረመያ ለተቃሪር ዲብ ለሐብር፣ ቻይና ለምስዳር በሊስ ክምሰል ተህይብ ዲያ ተሐዝር ክምሰል ጸንሐት ለልትአመር ቱ። ሓይሳም ወሓይሳት አክባር እግል አትምም አርእሱ እብ ድግማን። ርኢስ ኢሳያስ አፈወርቂ ፕሮፌሽናል መትባድራይ ዐጀላት ቢንያም ግርማይ አትናየተ። ስካን ማይ ድማ ለአዳሌት እግሎም ጣቀት ጸሓይ መናበረቶም ክምሰል አስኔት ሸርሐው። እት ምዴርየት ናቅፋ ዶር ሸዐብ ወሕኩመት ዲብ ወራታት ተዕሊም እግል ሊዚድ ሊከት ቀደመት። አልጄርያ ምስል ስፐይን ለዐለ እግላ እትፋቅ ምስንዮት አብጠረት። ኢራን ወራታት ስላሕ ነወዊሃ እግል ልታብዐ ለትወተደ ካሜራት ረፍዐት። አሜሪካ እግል ታይዋን ለትወድያ ሰዳይት ዐስከርየት ቻይና በሊስ ክምሰል ተህይብ ዲባ ሐዘረት። ከሓይሳም ወሓይሳት መተቅብላትና ለእግል ዮም ምሴት ዱሌ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።